ଆଲୋ ଏ ଅପା। ହଁ ଲୋ ସାଙ୍ଗ। ଆମ ଏ ଉଦ୍ୟାନକୁ କିଏ ଜଣେ ପଶି ଆସିଛନ୍ତି ଲୋ। ଆରେ, ଆରେ, ସତରେ ତ। ଏ ସଖୀମାନେ। ହଁ। ଯାଅ ଲୋ ଯାଅ, ତୁମେମାନେ ଯାଅ ଆଉ ତାଙ୍କୁ ପଚାରିବ ସେ କିଏ, କୋଉଥିରେ ଆସିଛନ୍ତି। ନା ବାବା ନା, ମୁଁ ପଚାରିବିନି, ମତେ ଭୟ ଲାଗେ। ଏ ସାଙ୍ଗମାନେ। ଏ ବୁଆ, ପଶି ଗଲି ଆଡ଼େ ବୁଆ, କେନ୍ତି କେ ପଲେଇ ଆସଛେଁ ଏଟା। ବାଟେ ବାଟେ ଯାଉଥିଲି ଦେଖିଲି ମୟୂର। ବାଟେ ବାଟେ ଯାଉଥିଲି ଦେଖିଲି ମୟୂର। ମୋର୍ ଘାଏ ହେତୁ ବେଲେ ଧନରେ, ମୋର୍ ଘାଏ ହେତୁ ବେଲେ ସୁନାରେ, ବୁଲେଇ ନେମି ତତେ ଧନ ଇଣ୍ଡିଆ ବାହାର। ଏ ବୁଆ, ଏଟା କେନ୍ ଯୁଗ୍ କେ ପଲେଇ ଆଇଲି, ମୁଇଁ ବି ଥାପ୍ ନାଇଁ ପାଇବାର୍ ଆଜ୍ଞା। ଇ ଲଗେ ତ ଯେନ୍ତା ବି 4G, 5G, 6G, 7G, 8G, 9, 10G। ଏ ବୁଢ଼ା। ଏ ବୁଢ଼ା ନାଇଁ କହବୁ। କଣ କହିବି? 40 ବର୍ଷ ୟଙ୍ଗ ମ୍ୟାନ୍। କଣ? Young man. ଏ ତମେ ଏଠିକୁ କଣ ପାଇଁ ଆସିଛ? ଓଷୋ ବିକି ଗୋ, ଓଷୋ, ଓଷୋ। ଓଷୋ ବିକିବା ପାଇଁ? ହଏ। ହେଲେ ଏଠି ତ କୋଉ ରୋଗୀ ନାହିଁ। ଭେଲ୍ ଅଛନ୍ ଗୁଟେ ଅଧେ ବଲି କରି ଆସିଥିଲି ଯେ ଲୋକ, ରୋଗୀ ରୋଗା ନାଇଁ ନା ଭେଲ୍? ନା, ନା, ଏଠି କୋଉ ବି ରୋଗୀ ନାହାନ୍ତି। ତମେ ତ ରୋଗେନ୍ ବାରି ଦିଶୁଛ ଗୋ। ସତ କହୁଛ? ବିଦ୍ୟାର ନା। ତାହେଲେ ମତେ କୋଉ ରୋଗ ହେଇଥିବ କହିବ କି? ତମକେ ଅଧା କିଲୋ ବାରି ପ୍ରେମ ରୋଗ ହେଇପାରେ। ମତେ କୋଉଠାରୁ ପ୍ରେମ ହେଲା କି ତମେ ଜାଣିଛ? ତମ ଛାତି ଭାଗ ଭାଗ କରୁଛି ତ। ମୁଁ ହିରୋ କିଏ ଜାଣିଛ? ହଁ? ମୁଁ ହିରୋ କିଏ ଜାଣିଛ? କିଏ? ମୁଁ କେମିତି ଜାଣିବି ଯେ? ତମେ ପରା କହୁଛ ମତେ ପ୍ରେମ ରୋଗ ହେଇଛି। ଜାଣିଥିଲି ଯେ ବହଣି ଗଲି। ଭଲ କଲ, ବହଣି ଗଲ, ଯାଅ। ବୁଝି ନି ହେଲା ରେ ବୁଆ। ଇଟା କେତେ GB, ଇଟା କେତେ GB? ଏ 4G model, ତମେ କେନୁ ଆଇଛ? ଏ 5G model, ତମେ କେନୁ ଆଇଛ? ଭିଭୋ ନୁହେଁ କି ନୁହେଁ ସାମସଙ୍ଗ। ମୋର୍ ଦାଦି ପୁରସା ଦିନେ ବି ଏନ୍ତିଟା ନି ଦେଖିତେ ରେ ବୁଆ। ତମେ କଲି ଯୁଗ ନୂଆ ଆଇଟମ, ତମେ କଲି ଯୁଗ ନୂଆ ଆଇଟମ, ତମେ କଲି ଯୁଗ ନୂଆ ଆଇଟମ, ତମେ କଲି ଯୁଗ ନୂଆ ଆଇଟମ। କି ନାଚା ନାଚିଲ ବେ? ନାଚା ନାଚିରେ ସବୁ ବହି ଯାଉଛି। ଦିଶୁଛ ସୁନ୍ଦରୀ ସୁନ୍ଦରୀ ଗା, ହଲୁଛେ କଲି ଅଟା। ବୁଢ଼ା ବି ଦେଖି କରି ଗା, ଭାବୁଛେ କାଏଁ କାଏଁ ଏଟା। ତମେ କେତେ ମଡେଲ, ତମେ କେନୁ ଆଇଛ? ତମେ କେତେ ମଡେଲ, ତମେ କେନୁ ଆଇଛ? ଭିଭୋ ନୁହେଁ କି ନୁହେଁ ସାମସଙ୍ଗ। ଇଏ ବୁଆରେ। କଲି ଯୁଗ ନୂଆ ଆଇଟମ, ତମେ କଲି ଯୁଗ ନୂଆ ଆଇଟମ। ଏ ଗୋ ଭୁସ୍କି, ଏ ଭୁସ୍କି। ଓଷୋ ହେଲା ଗୋ? ଓଷୋ ଓଷା ଦରକାର ଅଛେ କାଁ ବୋଲଛେଁ। କି କି ଔଷଧ ଆଣିଛ ଯେ? ଗୋଡ଼ ଦୁଖା, ମୁଡ଼ ଦୁଖା, ଆଣ୍ଠୁ ଦୁଖା, ଘାଙ୍ଗରି ଦୁଖା, ବୁଡ଼ି ଦୁଖା, ଆର୍ କେ କେ ଦୁଖା ଅଛେ, ମୁଇଁ ବି ଥାପ ନାଇଁ ପାଇବାର। ହେଲେ ମୋର ଦାନ୍ତ ଦୁଇଟି ଦରଦ ଦେଉଛି। ତମେ ଦାନ୍ତ ଦରଦ ଦଉଛି? ହଁ। କେଟା ଖେସ? ମୁଁ ମିଠା ଖାଇସି। ଆରୁ? ଆରୁ ଗୁପଚୁପ ଖାଇସି। ଆର୍ କେଟା ଖେସ? ଆଉ ପକୁଡ଼ି। ତମେ କଦେଲ କୁଦାଲ ବି ଖାଉଥିବ ହେବା। ନାଇଁ, ମୁଁ କଦଲୀ ଖାଏନି। ନାଇଁ ଖାଉଛ? ତମେ ଖାଉଛ। ନା, ମୁଁ ଖାଉନି। ମୋର୍ କଥା ମାନ, କଦେଲ ନେ ନେଇ ଦିଅ ମନ। ସବୁ କିଛି ଖାଇବୁ ଧନ, କଦଲୀ ଖାଇବୁ ନାଇଁ। କଣ ହେବ? ଖାସି କୁସା ହେଇ କରି ଛଟକି ଛୁଟକା ଯିବୁ। ସତେ? ହଏ। ସବୁ କିଛି ଖାଇବୁ ଧନ, କଦଲୀ ଖାଇବୁ ନାଇଁ। ସବୁ କିଛି ଖାଇବୁ ଧନ, କଦଲୀ ଖାଇବୁ ନାଇଁ। କଦଲୀ ଖାଇଲେ ଖାସି ହେସି ଏ ଧନ, କଦଲୀ ଖାଇଲେ ଖାସି ହେସି, ନାଇଁ ଜାନୁ କେ ତୁଇ ଏ ଧନ, ଖାଇବୁ ନାଇଁ। ଖାଇବୁ ନାଇଁ ରେ ସୁନା, ଖାଇବୁ ନାଇଁ। ହେ ଗୋ, ଆଜ୍ ଦିନ କଦଲୀ କୁଦଲା ନି ଖାଇବ ମା। ଠିକ୍ ଅଛି ଗୋ, ମୁଁ ଆଉ କଦଲୀ ଖାଇବିନି। ହଁ, ହେ ଲଗେ ଥାଅ, ତମକେ ଗଲା ବେଲେ ଗୁଟେ ଦେବି। କଣ ଦେବ? ମେଡିସିନ। କଣ? ସରି, ମେଡିସିନ। ଔଷଧ ଦବ ବେଲେ ଖାଇବି, ମେଡିସିନ ଦବ ବେଲେ ଖାଇବିନି। ଇଂଲିଶ ନାଇଁ, ମେଡିସିନ, ଆରୁ ଓଡ଼ିଆ ନାଇଁ, ହଁ।